ကျမတို့မန္တလေးတာစီစီကနေပြန်လဲကြိုးဆိုပါတယ်ဒီကနေ့တင်ဆက်ပေးသွားမယ့်တည်တည်တွေကတော့အချက်နှစ်မှွေမှာမြေမြုပ်ထားတဲ့လူတွေအလောင်းတလောင်းတည်းရှိပါတယ်နောက်ဆက်မြို့နယ်အချက်ကတိကျောင်းမှာကျောင်းသားတူဦးငားပါလာကိုထူးထွက်ရှိပါတယ်၂၀၂၄ရွေးကောက်ပွဲမှာအောက်ပလောင်အမျိုးသားပါတီဝင်ရောက်ရှင်ပြန်သွားမယ့်အတီးပြုစီထွက်ပေါ်လာခဲ့ပါတယ် ဆောင်းလိုက်ခဲ့တဲ့ကျောင်းသားတူဦးဖြစ်တဲ့အတွက်အရန်ကိုယူဝမ်းတာမိပါတယ်
ဟုတ်ကဲ့ပါဒီနေ့ကတော့ဒီမှာပဲဖြစ်ပါတယ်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 ဒ
2020ปาร์ตี้ซอมดิโมคราซีอัจฉริยะกว่าด้วยမြန်မာတနင်္ဂနွေလုံးအကြအတားအရတန်းအများစုနေထိုင်တဲ့မြို့နယ်17မြို့နယ်ရှိတဲ့အခြေသာတန်းပလမ်အမျိုးသားပါတီ TNP မကုံမျိုးနဲ့မိုက်ကန်မျိုးနဲ့လာရှုမျိုးတွေမှာဝင်ရောက်ရှင်ပြပေးရှင်ပြတော့မှာဖြစ်ပါတယ်ဝင်ရောက်ရှင်ပြတော့မဲ့မျိုးနဲ့အတွင်းအမျိုးသားလူတော်နေရာအတွက်6ဦးပြည်သူလူတော်နေရာအတွက်10ဦးပြည်နယ်လူတော်မဲ့ဆန္ဒပြနေရာမှာ10ဦးပြည်နယ်လူတော်မဲ့ဆန္ဒနေနေရာမှာ10ဦးစုစုပေါင်း37ဦးအတူတူနေရာဒေသအလိုက်ဝင်ရောက်ရှင်ပြတော့မှာဖြစ်ပါတယ်တက်ဆိုင်ရာမျိုးနယ်အလိုက်အမြင့်စည်ရင်တ
ဒီနေ့ကတော့မြို့ကြီးပါဝင်မှုနှုန်းကတော့အများကြီးတက်လာပါတယ်25000ကျော်ရှိပါတယ်ဝင်းရှော့ရှင်ပြိုင်မဲ့ကိုယ်စားလှယ်ကတုံးဆက်6ဦးရှိပါတယ်အမျိုးသမီးက9ဦးပါဝင်ရှင်နေမှာဖြစ်ပါတယ်လူငယ်ပိုင်းကတော့အဲတုံးဆက်6ယောက်ထဲမှာအားလုံးကလူငယ်ပဲလူကြီးပိုင်းကတော့3ယောက်ပဲပါတယ်ကျွန်တော်အားလုံးလူငယ်တွေအမျိုးမျိုးကတော့ဝေဖန်မှုတော့ရှိနေမှာပဲလေဒါကြီးပါတီရဲ့ရွေးချယ်မှုပိုင်းရလ
ရှင်မယ်မှုရှိပါတယ်အမှန်တော့တို့ဒီနှစ်ကတော့ထူးခြားချက်ကပါရှိလဲဆိုတော့အောက်ချီလူထုတွေရွေးချယ်တင်မြှောက်မှုကနေမှာညနေပါတီကော်မတီနဲ့ရွေးချယ်မှုပဲဦးစားပေးပြီးဆောင်ရတယ်ဘိုးကတော့တရက်ကြီးကြပ်တာမျိုးတော့ရှိဘူးတကယ်ပြဿနာတစ်ခုမှမရှိဘူးဆိုတော့ဘိုးကနေဒီစီစီရေးကော်မတီနေမှာဒါကြီးကြပ်မှာဆောင်ရတာရှိပါတယ်ပါတီကပြည်အပ်တဲ့တောင်းကိုအဲခုရွေးချယ်တဲ့ကိုယ်စားလောင်းက တောင်ဝင်ချင်းမျိုးလိမ့်မယ်ပြည်သူလူထုပေါ်မှာလည်းတောင်ဝင်ချင်းမျိုးလိမ့်မယ်လို့ယုံကြည်လို့အားကိုးလို့လူထုကလည်းဒါအောက်ချီလူထုရဲ့ရွေးချယ်မှုနဲ့တက်လာပုံကိုဖြစ်ကြကြတာအားလုံးအောင်မြင်မယ်လူထုအတွက်လည်းတကယ်ပဲထားဆောင်နိုင်မယ်ပါတီရဲ့တောင်ဝင်လည်းအကြည့်ပြုမယ်လို့ယုံကြည်ပါတယ်ပါတီအတွင်းစိန်ခေါ်မှုလို့ပြောဆိုတဲ့နေရာမှာတော့ပါတီဝင်တွေကနေလုံးထွက်ပြီးတတိပုဂ္ဂလဝင်
khoai thuật toa là lấy xin đi bà đấy. Mẹ đã bia gà xa ấy dì bồ nè, ở chỗ tay yà mù dì mà bồ vô, dì tù rơi tì xin nè phù ở trời. Ấy dì đè sổ bì, tăng phà lòng ở miêu đà bà dì, bà hộ ốc thà tạ khu nhì gà, mà nà gà tự tin thà nà gồ ở khu lô bè bèo sổ mà đấy. Chà nà rô phà lòng, miêu đà bà dì ở nè nè rô, rô rô cô xà lè rì gồ, dưới chè mù ạ bà yên mà rô, bà dì thong nè sổ bè gà. Thì cả lúc đó giá xí dễ bỏ lên lúc đó giá xí là dễ gì đấy cho nó bảo đi này nè lúc đó thì giá xí mà về thì lúc đó cô sẽ là tôi cả đi du lịch thu chiu đi ta chiu tôi cả tết sang nhà thì lúc đó thì cô tôi cả lúc ăn được luôn tôi cả tiền bia xong rồi này này xong là cho nó là dùng gì chén cho nó dễ là thịt miêu này cô sẽ ở đi lúc đó cô sẽ lấy lòng đi cô nó cho nó rút ba tiền này này cho nó rút thu mà cha thì nào cả à đi cả cho nó rút à đi lúc đó giá xí bị số lô xí nó thì bị đủ lô thu ya chú bị đủ lô thu ya à đi lô ăn hủ đi cô bây giờ phi phi cho nó rút thay cô tiền bia này không cho nó đi dễ dễ chén này à là khi bà đấy à là rằng lúc đó cô sẽ lấy được cả đấy thì lúc ăn đấy nè, tôi ăn chả tin đấy, nghe mì đi bỏ, đi tu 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 để nã lại tập bỏ bao ông, lúc xin bia phu lù đấy, cho nó lúc gặp ba phi lù dưới đó này, ba phi lù đi, cho nó lúc gặp lúc đó cô sẽ lấy lòng, lúc đó cô sẽ lấy phi ông, cho nó lúc ba phi lù dưới đó này, ba dưới chân này dưới đó này xuống là tôi lúc gặp nó xin xin, thì lù sử dụng lúc sau vô đó lù ba đấy, đây là mà cha trên này lúc đó cô sẽ lấy đi không? Nếu xin bia cho mẹ, cô sẽ lấy lòng người nhà mẹ sử dụng không? Bao gần nếu nè lại, xin xin a tiêu bì, gần lại nè mẹ sẽ a tiga
คนเรียนนี่มาคอมมิชชั่นยูโรเซียนจินฟิลานี่ขึ้นไปทีเอ็นพีก็สับอยู่อันนี้เนี่ยตั้งสายามยูเนี่ยอะไรวิญญาณชิมจังจ้าแม่อาจีพิวอันนี้สิ่งหนึ่งก็เนาะตั้งสายามยูเนี่ยอะไรเนี่ยแต่แม่ชิมจังจ้าแม่รู้จักเนี่ยที่จีโบเลยทีเอ็นพีมาโหก็ออกโหก็เชียนนี่มาทุกอย่างไล่ไป ก็ไปบ้านเช่นมันก็ยอดอันดีขนาดนั้นที่ชูอัพไปเนี่ยมีบางทีปุ่มยาอารมณ์อาชูไปเจสุติมาเช่นกูเนี่ยมาพี่แค่เนี่ยที่เอชเลดีโบเลยมันก็ดีขนาดนั้นเจโบนะมาเช่นอารมณ์ไปเจสุติมาเช่น